ဖျားသခင်၏နှုတ်ကပတ်တော်များကိုဖဲ့ယွပြခြင်းများ၏စာညွတ်ပေါင်း ဖျားသခင်၏အမှုတော် ဖျားသခင်၏စိတ်တော်ရာနှင့် ဖျားသခင်ကိုယ်တော်တိုင် တေ လူသားနှင့်ပြုလုပ်သည့်ပရိညာဤသင်္ကေတအနေနှင့်ဖျားသခင်သည်တတ်တန်ကိုပြုလုပ်သည်ကဘာဦးအခန်းကြီးကိုအခန်းငယ်၁၁မှ၁၃သင်တို့နှင့်ငါပြုသောပရိညာဟုမူကားရေလွှမ်းမှုခြင်းအပြင်ခက်သိန်းသောတရားဝါတို့သည်နောက်တဖန်မဆုံးရကြညီကြီးကိုဖျက်ဆီးဖို့ရာ နောက်တဖန်ရေလွှမ်းမှုခြင်းမရှိရာထိုမှတပါငါတဖန်သင်တို့နှင့်သင်တို့ထံမှအသက်ရှင်သမျှသောတရိစ္ဆာန်တို့တစ်ဖက်၌သားမြေအစဉ်ဆက်မပြတ်ငါပြုသောပရိညာဤလက္ခဏာတတ်သည်ဟုမူကားငါဤတတ်တန်ကိုမိုးတိမ်၌ငါထား၏ထိုတတ်တန်သည်ညီကြီးနှင့်ငါပြုသောပရိညာဤတတ်သည်ဖြစ်လိမ့်မည် ဆက်လက်၍လူသားနှင့်ပြုလုပ်သည့်ဗြိဉ္ဉ္ဉ်ဤသင်္ကေတအနေနှင့်ဖျားသခင်ကတတ်တန်ကိုပြုလုပ်ခဲ့ပုံနှင့်ပတ်သက်သည့်ကျမ်းစာဤအပိုင်းကိုကြည်ကြစို့တတ်တန်ကအဘယ်အရာဖြစ်သည်ကိုလူအများစုသိပြီးတတ်တန်နှင့်ပတ်သက်သည့်ဖြစ်ရအချို့ကိုကြားဘူးခဲ့ကြသည်တမန်ကျမ်းစာထဲတွင်ပါသည့်တတ်တန်နှင့်ပတ်သက်သည့်အဖြစ်အပျက်ကိုမူအချို့ကယုံသည် အချို့ကလည်းယုံနန်းစကားကဲ့သို့သဘောထားသည်အချို့ကမူလုံးဝမယုံပေညီတို့ပင်ဖြစ်စေတတ်တန်နှင့်ပတ်သက်၍ဖြစ်ပျက်ခဲ့သမျှအားလုံးသည်တကြိမ်ကဖျားသခင်လုပ်ခဲ့သည့်အရာအားလုံးဖြစ်ပြီးလူသားအပေါ်ဖျားသခင်၏စီမံခန့်ခွဲမှုအမှုအတွင်း၌ဖြစ်ပျက်ခဲ့သည့်အရာများဖြစ်သည်ဤအရာများကိုတမန်ကျမ်းစာထဲတွင်တိတိကျကျမှတ်တမ်းတင်ထားခဲ့သည်ဤမှတ်တမ်းများက ဖျားသခင်ကထိုအချိန်အခါကညီတို့စိတ်နေစိတ်ထားရှိခဲ့သည်သို့မဟုတ်ဖျားသခင်ပြောခဲ့သည့်နှုတ်ကပတ်တော်များ၏နောက်ွယ်မှရည်ရွယ်ချက်တို့ကိုငါတို့အားမပြောပေထို့အပြင်ဖျားသခင်ကထိုအရာများကိုပြောခဲ့သည့်အခါညီကဲ့သို့ခံစားနေခဲ့ရသည်ကိုလည်းညီသူကမျှနားမလည်နိုင်ပေတို့ရတွင်ဤအဖြစ်အပျက်တစ်ခုလုံးနှင့်ပတ်သက်ပြီး ဖျားသခင်၏စိတ်အခြေအနေကိုမူစာကြောင်းများကြားတဲ့တွင်ဖွင့်ပြထားသည်ထိုအချိန်အခါကသူ၏အတွေးများသည်ဖျားသခင်နှုတ်ကပတ်တော်၏စလုံးအသီးသီးနှင့်စာစုအသီးသီးမှတဆင့်စာမျက်နှာမှခုံထွက်လာပြီသည့်အလားဖြစ်သည်လူများအလေးထားသင့်သည့်အရာမှာဖျားသခင်၏အတွေးများဖြစ်ပြီးသူတို့သိဖို့ရန် အလုတ်တင်ဆုံးအရာတစ်ခုဖြစ်သည်ဤသို့ဖြစ်ရခြင်းမှာဖျားသခင်၏အတွေးများသည်ဖျားသခင်အပေါ်လူသားဤနားလည်မှုနှင့်နီးကပ်စွာဆက်နွယ်နေပြီးဖျားသခင်အပေါ်လူသား၏နားလည်မှုသည်အသက်တာထဲသို့လူသား၏ဝင်ရောက်ခြင်းနှင့်ပတ်သက်၍မရှိမဖြစ်သည့်ကွင်းဆက်တစ်ခုဖြစ်တော်ကြောင်းသည်ဤသို့ဆိုလျင်ဤအရာများဖြစ်ပျက်ခဲ့သည့်ထိုအချိန်တွင် ဖျားသခင်ကအဘယ်အရာကိုစဉ်းစားနေခဲ့သနည်း။နဂိုမူလကဖျားသခင်သည်သူ့အမြင်၌အလွန်ကောင်းမွန်ပြီးသူနှင့်နီးစပ်သည့်လူသားကိုဖန်ဆင်းခဲ့သည်။တို့ရတွင်သူ့ကိုပုံကန်ကြပြီးနောက်ထိုသူတို့သည်ရေလွှမ်းမှုခြင်းအပြင်ဖြက်စီးခံခဲ့ရသည်။ထိုသို့သောလူသားမျိုးနွယ်သည်ထိုကဲ့သို့ချက်ချင်းပြောက်ွယ်သွားသည်မှာ ဖျားသခင်ကိုနာကျင်စေသလောနာကျင်စေသည်မှာအမှန်ပင်ဖြစ်၏ဤသို့ဆိုလျင်ဤနာကျင်မှုကိုသူမြည်သို့ဖော်ပြသည်တမန်ကျမ်းစာထဲ၌၎င်းကိုမြည်သို့မှတ်တမ်းတင်ထားသည်တမန်ကျမ်းစာ၌ဤကဲ့သို့မှတ်တမ်းတင်ထားသည်သင်တို့နှင့်ငါပြုသောပရိညာဟုမူကားရေလွှမ်းမှုခြင်းအပြင်ခက်သိန်းသောတရားဝါတို့သည် နောက်တဖန်မဆုံးရကြညီကြီးကိုဖျက်ဆီးဖို့ရာနောက်တဖန်ရေလွှမ်းမှုခြင်းမရှိရာ
ဤယိုရှင်သည့်စာကြောင်းသည်ဖျားသခင်၏အတွေ့များကိုဖွင့်ပြနေသည်ကဘာကြီးကိုဖျက်ဆီးခြင်းကသူ့ကိုအင်မတန်မှနာကျင်စေခဲ့သည်လူသား၏စကားနှင့်ပြောရလျင်သူသည်အင်မတန်မှဝမ်းနည်းခဲ့၏ငါတို့စိတ်ကူးကြည့်နိုင်ရသည်တစ်ချိန်ကတရှိတတ္တဝါများနှင့်ပြည့်နေခဲ့သည့်ကဘာသည်ရေလွှမ်းမှုခြင်းအပြင်ဖျက်ဆီးခံရခြင်းအပြီးတွင်ညီတို့ပုံစံမျိုးဖြစ်နေမည်နီတစ်ချိန်ကလူသားတို့နှင့်ပြည့်နေခဲ့သည့်ကဘာသည်ယခုညီတို့ပုံစံမျိုးဖြစ်နေမည်နီလူနေထိုင်မှုများမရှိတရှိတတ္တဝါများမရှိနေရာတိုင်းတွင်ရေများနှင့်ရေမျက်နှာပြင်ပေါ်တွင်လုံးဝရှုပ်ပွားနေသည်ဤကဲ့သို့သောမြင်ကွင်းမျိုးသည်ကဘာကိုသူဖန်ဆင်းခဲ့စဉ်ကဖျားသခင်ဤမူရင်းရည်ရွယ်ချက်ဖြစ်သလောလုံးဝမဟုတ်ပေဖျားသခင်ဤမူရင်းရည်ရွယ်ချက်မှာကုန်းမြေတလျှောက်တွင်တက်ရှိတတ္တဝါများကိုမြင်ရဖို့သူဖန်ဆင်းခဲ့သည့်လူသားများကသူ့ကိုကိုးကွယ်နေကြသည်ကိုမြင်ရဖို့ဖြစ်ပြီးနောဧသာလျင်သူ့ကိုကိုးကွယ်နေသည့်တဦးရီသောသူဖြစ်ရန်သို့မဟုတ်သူတာဝန်ပေးစေခိုင်းသည့်အရာကိုပြင်းမြောက်စိတ်သောငါသူ၏ခေါ်ဆိုမှုကိုတုံ့ပြန်နိုင်သည့်တဦးရီသောသူဖြစ်ရန်မဟုတ်ပေလူသားမျိုးနွယ်ပျောက်ကွယ်သွားသည့်အခါဖျားသခင်သည်မူလကသူရည်ရွယ်ထားသည့်အရာကိုမဟုတ်ပဲလုံးဝဆန့်ကျင်ဘက်ဖြစ်နေခြင်းကိုမြင်ခဲ့သည်သူနှလုံးသားသည်မြည်တို့မနာကျင်ဘဲနေမည်နီထို့ကြောင့်သူ၏သဘောထားနှင့်သူ၏စိတ်ခံစားချက်များကိုဖွင့်ပြသည့်အခါတွင်ဖျားသခင်သည်ဆုံးဖြတ်ချက်တစ်ခုကိုချမှတ်ခဲ့သည်ညီသည့်ဆုံးဖြတ်ချက်မျိုးကိုသူချမှတ်ခဲ့သည်။ဖျားသခင်သည်လူသားကိုရေလွှမ်းမှုခြင်းနှင့်နောက်တစ်ကြိမ်မဖြတ်စည်းတော့ဟူသောဂရုတစ်ခုဖြစ်သည့်လူသားနှင့်ပြုလုပ်သည့်ပရိညင်အဖြစ်တိမ်ထဲတွင်လေးတစ်ခုပြုလုပ်ရန်ဖြစ်သည်။တစ်ချိန်ထဲမှာပင်ဤသည်မှာဖျားသခင်သည်ကဘာကြီးကိုရေလွှမ်းမှုခြင်းနှင့်တစ်ကြိမ်ဖြတ်စည်းခဲ့သည်ကိုပြောရန်ဤသို့သောအရာကိုဖျားသခင်ကအဘယ်ကြောင့်ပြုခဲ့သည်ကိုလူသားတို့ထာဝရသတိရနေစေရန်ဖြစ်သည်ဤအချိန်၌ကဘာကြီးကိုဖျက်ဆီးခြင်းကဖျားသခင်လိုလားခဲ့သည့်အရာဖြစ်သလားဖျားသခင်လိုလားသည့်အရာလုံးဝမဟုတ်ပေကဘာဖျက်ဆီးပြီးနောက်ကဘာဤတနာစရာမြင်ကွင်းဤတေးငယ်သည့်ဒစိတ်တစ်ပိုင်းကိုငါတို့စိတ်ကူးကြည့်၍ရနိုင်သည်တို့ရာတွင်ထိုအချိန်ခါကဖျားသခင်ဤအမြင်၌ဤမြင်ကွင်းသည်ညီတို့ဖြစ်ခဲ့မည်ဆိုသည်ကိုငါတို့နီးစပ်အောင်စိတ်ကူးကြည့်၍မရနိုင်ပေထိုအချိန်ခါမှလူများဖြစ်ဖြစ်ယခုခေတ်မှလူများဖြစ်ဖြစ်ရေလွှမ်းမှုခြင်းအပြင်ဖြက်စည်းခံရပြီးနောက်ကဘာဤပုံရိပ်ဖြစ်သည့်ထိုမြင်ကွင်းကိုဖျားသခင်မြင်သည့်အခါသူညီတို့ခံစားနေခဲ့ရမည်ကိုညီသူမျှစိတ်ကူးကြည့်နိုင်မည်သို့မဟုတ်နားလည်နိုင်မည်မဟုတ်ဟုငါတို့ဆိုနိုင်သည်လူသား၏မနာခံမှုကြောင့်ဖျားသခင်သည်ထိုကဲ့သို့လှုပ်ဖို့ရန်ဖြစ်လာရသည်တို့ရာတွင်ရေလွှမ်းမှုခြင်းအပြင်ကဘာကြီး၏ပျက်စီးခြင်းကြောင့်ဖျားသခင်၏နှလုံးသား၌ခံစားရသည့်နာကျင်မှုသည်ညီသူမျှဉာဏ်မမီနိုင်သည့်တို့မဟုတ်နားမလည်နိုင်သည့်လက်တွေ့အရှိတရားတစ်ခုဖြစ်သည်ဤအကြောင်းကြောင့်ဖျားသခင်သည်ထိုကဲ့သို့သောအရာကိုတကြိမ်ကလှုပ်ခဲ့ဖူးသည်ကိုလူများကိုပြဖို့ရန်ဖြစ်သည့်ဤကဲ့သို့ပုံစံမျိုးနှင့်ဖျားသခင်သည်ကဘာကိုထဲ့၍ဖျက်ဆီးမည်မဟုတ်သည်ကိုလူသားများအားကြိမ်ဆိုပြဖို့ရန်ဖြစ်သည့်ဗရိညင်တစ်ခုကိုလူသားမျိုးနွယ်နှင့်ပြုလုပ်ခဲ့သည်ဤဗရိညင်၌ဖျားသခင်ဤနှလုံးသားကိုငါတို့မြင်ရသည်လူသားမျိုးနွယ်ကိုသူဖျက်ဆီးခဲ့သည့်အခါဖျားသခင်ဤနှလုံးသားသည်နာကျင်ခံစားရသည်ကိုငါတို့မြင်တွေ့ရသည်လူဘာသာစကားအရပြောရလျင်လူသားမျိုးနွယ်ကိုဖျားသခင်ဖျက်ဆီးပြီးလူသားအလုံးပျောက်သွားသည်ကိုဖျားသခင်မြင်သည့်အခါသူနှလုံးသားသည်ငိုကြွေးရင်းသွေးများယူစီးနေခဲ့သည်ငါတို့အကောင်းဆုံးဖော်ပြနိုင်သမျှမှာထိုမျှတာဖြစ်သည်မဟုတ်လောဤစကားလုံးများကိုလူသား၏စိတ်ခံစားမှုများကိုဖော်ပြဖို့ရန်လူသားများကအသုံးပြုသည်တို့ရာတွင်လူဘာသာစကားသည်ချို့တဲလာသည့်အတွက်ဖျားသခင်၏ခံစားချက်များနှင့်စိတ်ခံစားမှုများကိုဖော်ပြဖို့ရန်
၎င်းတို့ကိုအသုံးပြုခြင်းသည်ငါအတွက်အလွန်ဆိုးဝါးသည့်ပုံမထင်ရသကဲ့သို့၎င်းတို့မှာလွန်ကဲလာသည်ဟုလည်းမရှိပေ။အ ਨੇ ဆုံးအနေဖြင့်ထိုအချိန်အခါကဖျားသခင်ဤစိတ်အခြေအနေမှာမြည်တို့ဖြစ်နေခဲ့သည်ကိုအလွန်ရှင်းလင်း၍တျော်ကန်သည့်နားလည်မှုအားထိုအရာကသင်တို့ကိုပေးသည်။တတ်တန်ကိုနောက်တခါမြင်ရသည့်အခါသင်တို့မြည်တို့စဉ်းစားကြမည်နီ။အ ਨੇ ဆုံးအနေဖြင့်ဖျားသခင်သည်တစ်ချိန်ကရေလွှမ်းမှုခြင်းအပြင်ကဘာကိုဖျက်ဆီးခဲ့ခြင်းကိုညီကဲ့သို့ဝမ်းနည်းခဲ့ရသည်ကိုသင်တို့သတိရပေလိမ့်မည်ဖျားသခင်ကဤလောကကိုမုန်းတီးခဲ့ပြီးလူသားများကိုယွံရှာခဲ့တော်လဲသူဤလက်များနှင့်သူကိုယ်တိုင်ဖန်ဆင်းခဲ့သည့်လူသားများကိုသူဖျက်ဆီးခဲ့ခြင်းကသူနှလုံးသားကညီကဲ့သို့နာကျင်ခဲ့ရသည်ဖြေဖြောက်ဖို့ရန်မြည်တို့စူးစားခဲ့ရသည်တွန့်ဆုတ်ခြင်းများမြည်တို့ခံစားခဲ့ရပြီးခံယူနိုင်ဖို့မြည်တို့ခက်ခဲခဲ့သည်ကိုသင်တို့အနေဖြင့်အမှတ်ရပေလိမ့်မည်သူကိုတတ်တာစေသည်တခုတည်းသောအရာကနောအီဤမိသားစု၈ယောက်သာဖြစ်သည်ဖန်ဆင်းထားသည့်အရာအလုံးအပေါ်ဖျားသခင်ဤအပတ်တကုတ်လုံလဆိုင်ထုတ်ခဲ့ရမှုများကိုအကျိုးရှိစေခဲ့သည်မှာနောအီဤပူပေါင်းလှုပ်ဆောင်မှုဖြစ်သည်ဖျားသခင်သည်နာကျင်နေရသည့်အချိန်မှာသူ့နာကျင်မှုကိုတတ်တာစေနိုင်သည်မှာထိုအရာသာဖြစ်ခဲ့သည်ထိုအချိန်မှစပြီးဖျားသခင်သည်နောအေးမိသားစုသည်သူ၏ကျင်းဆူမှုအောက်၌မဟုတ်ဘဲကောင်းကြီးမင်္ဂလာအောက်၌နေထိုင်နိုင်ဖို့မျှော်လင့်လျက်ဖျားသခင်ကကဘာကိုရေလွှမ်းမှုခြင်းနှင့်ဖြက်စည်းသည်ကိုသူတို့အနေဖြင့်ညီသည့်အခါများထပ်မမြင်ရစေဖို့ရန်မျှော်လင့်လျက်ထို့ပြင်သူတို့သည်လည်းဖြက်စည်းခြင်းမခံရဖို့မျှော်လင့်လျက်ဖျားသခင်သည်လူသားမျိုးနွယ်အပေါ်သူ၏မျှော်လင့်ချက်များအားလုံးကိုနောအီ၏မိသားစုအပေါ်တွင်ပုံအပ်ထားခဲ့သည်ဤနေရာတွင်ဖျားသခင်စိတ်တဘောထား၏ညီသည့်အပိုင်းကိုငါတို့နားလည်သင်သည်လူသားသည်ဖျားသခင်နှင့်ရန်သူကဲ့သို့ဖြစ်ခဲ့သည့်အတွက်ဖျားသခင်သည်လူသားကိုယွံရှာခဲ့သည်တို့ရာတွင်သူနှလုံးသားထဲတွင်မူလူသားမျိုးနွယ်အတွက်သူ၏ဂရုဆိုင်မှုအလေးထားမှုနှင့်တနာညာတာမှုတို့သည်မပြောင်းမလဲတည်ရှိခဲ့သည်လူသားမျိုးနွယ်ကိုသူဖျက်ဆီးခဲ့သည့်အခါပင်လျှင်သူနှလုံးသားသည်မပြောင်းမလဲတည်ရှိခဲ့သည်လူသားတို့သည်ဖောက်ပြန်ပျက်စီးမှုနှင့်ပြေပြီးဖျားသခင်ကိုအတိုင်းအတာတစ်ခုအထိမနာခံသည့်အခါသူဤစိတ်တဘောရနှင့်အနှစ်သာရကြောင့်သူဤစည်းမျဉ်းများနှင့်အညီဖျားသခင်သည်လူသားတို့ကိုဖျက်ဆီးခဲ့ရသည်သူရာတွင်ဖျားသခင်ဤအနှစ်သာရကြောင့်သူသည်လူသားမျိုးနွယ်ကိုတနာကျင်နာစေဖြစ်ပြီးသူတို့ဆက်လက်ရှင်သန်နိုင်ရန်အတွက်လူသားမျိုးနွယ်ကိုရွေးနှုတ်ရန်ဤအမျိုးမျိုးပင်အသုံးပြုခဲ့သည်သူရာတွင်လူသားသည်ဖျားသခင်ကိုစန့်ခြင်းကဖျားသခင်ကိုမနာခံမှုတို့ကိုဆက်လက်ပြုလုပ်ခဲ့ပြီးဖျားသခင်၏ကယ်တင်ခြင်းကိုလက်ခံရန်ညှင်းဆန်ခဲ့သည်ဆိုလိုသည်မှာဖျားသခင်၏ကောင်းမွန်သည့်ရည်ရွယ်ချက်များကိုလက်ခံဖို့ညှင်းဆန်ခဲ့သည်ဖျားသခင်သည်သူတို့ကိုမြည်တို့ပင်ခေါ်သည်ဖြစ်စေတတိပေးသည်ဖြစ်စေပံ့ပိုးပေးသည်ဖြစ်စေကူညီပေးသည်ဖြစ်စေသို့မဟုတ်သူတို့ကိုတီးခံသည်ဖြစ်စေလူသားသည်ထိုအရာကိုနားမလည်ခဲ့ပေ။သို့မဟုတ်အတိအမှန်မပြုတ်ခဲ့တဲ့ကဲ့သို့အာယုံလည်းမဆိုင်ခဲ့ပေ။သူဤနာကျင်မှုအလဲတွင်လူသားတို့နောက်ပြန်လှည့်လာရန်ဆောင်စားရင်သူဤတီးခံမှုကိုအဆုံးစွန်ထိပေးဖို့ကိုဖျားသခင်သည်မမေ့သေးပေ။သူဤအကန့်အသတ်ကိုရောက်သွားသည့်အခါတွင်မူတွန့်ဆုတ်နှောင့်နှေးနေခြင်းမရှိဘဲသူလှုပ်เสียရှိသည်ကိုလှုပ်ခဲ့သည်တဏီအဖြင့်ဆိုရလျင်လူသားကိုဖျက်ဆီးခြင်းအမှုမှာဖျားသခင်သည်လူသားကိုဖျက်ဆီးဖို့စပီးစီစဉ်သည့်အချိန်မှသူ့အမှုကိုအမှန်တကယ်အစပြုခြင်းကာလအထိတိကျသည့်အချိန်အပိုင်းအခြားနှင့်ဖြစ်စဉ်တစ်ခုရှိခဲ့သည်ဤဖြစ်စဉ်သည်လူသားကိုနောက်ပြန်လှည့်စေဖို့ဟူသည့်ရည်ပဲချက်အတွက်တည်ရှိခဲ့ခြင်းဖြစ်ပြီးဖျားသခင်ကလူသားကိုပေးခဲ့သည့်နောက်ဆုံးအခွင့်အရေးဖြစ်သည်ဤသို့ဆိုလျင်လူသားမျိုးနွယ်ကိုမဖျက်ဆီးမီဤအချိန်ကာလ၌ဖျားသခင်က
ညီသည့်အရာကိုလှုပ်ခဲ့သနည်းဖျားသခင်သည်တတိပေးခြင်းနှင့်တိုက်တွန်းခြင်းတို့ကိုများစွာပြုလုပ်ခဲ့သည်ဖျားသခင်၏နှလုံးသားမှာညီမျှပဲနာကျင်မှုဝမ်းနည်းမှုများရှိနေပါစေလူသားမျိုးနွယ်အပေါ်တွင်သူ၏ဂရုစိုက်မှုအလေးထားမှုနှင့်ညပြလာသည့်တနာကျင်နာမှုများကိုဆက်လက်ထားရှိခဲ့သည်ဤအချက်မှငါတို့အဘယ်အရာကိုတွေ့ရသနည်းလူသားတို့အတွက်ဖျားသခင်ဤချစ်ချင်းမြတ်တာသည်စစ်မှန်ပြီးအပြောတတ်တတ်မဟုတ်ခြင်းကိုတန်တရာဖြစ်နေစရာမလိုဘဲမြင်တွေ့ရသည်ဤဒီမှာစစ်မှန်ပြီးလက်စုပ်လက်ကင်ပြနိုင်ကသိတာသည်အတုမဟုတ်ပေမတန်ရှင်းခြင်းလှည့်စားခြင်းသို့မဟုတ်အယောင်ဆောင်ခြင်းတို့မရှိပေလူများကသူ့ကိုချစ်ခင်ဘွယ်ကောင်းသူအဖြစ်မြင်စေရန်ပရိယေသို့မဟုတ်ပုံရိပ်အတုအယောင်များဖန်တီးခြင်းတို့ကိုဖျားသခင်သည်ညီသည့်အခါမျှအတုံးမပြုပေ။သူ၏ချစ်ခင်နှစ်လိုပဲကောင်းခြင်းကိုလူများမြင်တွေ့စေဖို့ရန်သို့မဟုတ်သူ၏ချစ်ခင်နှစ်လိုပဲကောင်းခြင်းနှင့်တန်ရှင်းခြင်းကိုကြွားဝါဖို့ရန်မှားယွင်းသည့်တက်သည်ကိုညီသည့်အခါမျှသူအတုံးမပြုပေ။ဖျားသခင်၏စိတ်တဘောထားနှင့်ပတ်သက်သည့်ဤတွင်မြင်လက္ခဏာများကလူသား၏ချစ်ခြင်းနှင့်ထိုက်တန်သည်မဟုတ်လော။ယင်းတို့ကိုကိုယ်ွယ်ရန်မထိုက်တန်သလောချစ်ခင်နှစ်သက်ဖို့ရန်မထိုက်တန်သလောဤနေရာတွင်ငါတင်တို့ကိုမေးလိုသည်ဤနှုတ်ကပတ်တော်များကိုကြားရပြီးနောက်ဖျားသခင်ဤကြီးမြတ်ခြင်းသည်စာတရွက်ပေါ်မှာသကလုံးများတတ်တတ်မျှသာဟုတင်တို့ထင်သလောဖျားသခင်ဤချစ်ခင်နှစ်လိုပဲကောင်းခြင်းသည်အနှစ်မဲ့သည့်သကလုံးများသာဖြစ်သလောမဟုတ်ပေလုံးဝမဟုတ်ပေဖျားသခင်ဤတာလွန်ခြင်းကြီးမြတ်ခြင်းတန့်ရှင်းခြင်းတီးခံခြင်းချစ်ခြင်းအစရှိသည့်ဖျားသခင်ဤစိတ်တဘောဓာတ်နှင့်အနှစ်သာရဤအမျိုးမျိုးသောတွင်ပြင်လက္ခဏာများအားလုံးသည်သူအမှုပြုသည့်အခါတိုင်းအသုံးပြုခြင်းခံရပြီးလူသားအပေါ်ထားရှိသည့်သူဤအလိုတော်၌သရုပ်ထင်ကလူတယောက်ချင်းစီအပေါ်တွင်ထင်ဟပ်၍ဖြည့်ဆည်းထားသည်တင်သည်ယခင်ကဤအချက်ကိုခံစားမှုချင်းရှိသည်ဖြစ်စေမရှိသည်ဖြစ်စေဖျားသခင်သည်လူတဦးချင်းစီဤနှလုံးသားကိုနှွေးထွေးစေရန်နှင့်လူတဦးချင်းစီဤဝိညာဉ်ကိုနိုးထစေရန်သူဤရိုးသားသည့်နှလုံးသားဉာဏ်ပညာနှင့်အမျိုးမျိုးသောနီးလန်းများကိုအသုံးပြုလျက်လူတိုင်းကိုဖြစ်နိုင်သမျှနီးလန်းများနှင့်ဂရုစိုက်နေသည်ဤသည်မှာငြင်း၍မရသည့်အချက်တစ်ခုဖြစ်သည်ဤနေရာတွင်ထိုင်နေသည့်သူများညီမျှများသည်ဖြစ်စေလူအသီးသီးသည်ဖျားသခင်ဤတီးခံခြင်းစိတ်ရှည်ခြင်းနှင့်ချစ်ခင်နှင့်လိုပွဲကောင်းခြင်းအပေါ်တွင်မတူညီသည့်ခံစားချက်နှင့်အတွေ့အကြုံများရှိခဲ့ကြသည်ဖျားသခင်နှင့်ပတ်သက်၍ဤတွေ့ကြုံခံစားမှုများနှင့်သူ့အပေါ်ဤခံစားချက်များနှင့်ဝန်ခံမှုများသည်အတူချုပ်ပြောရလျင်ဤအပြုသဘောဆောင်သည့်အရာအလုံးသည်ဖျားသခင်ထံမှလာခြင်းဖြစ်သည်ထို့ကြောင့်လူတိုင်းဤဖျားသခင်နှင့်ပတ်သက်သည့်အတွေ့အကြုံများနှင့်အသိပညာတို့ကိုစူးစီးပြီးဤအရာများကိုယနေ့ဤတမန်ကျမ်းစာဤကျမ်းပိုက်များကိုငါတို့ဖတ်ရှုခြင်းများနှင့်ပေါင်းဆက်လိုက်သည့်အခါသင်တို့၌ဖျားသခင်နှင့်ပတ်သက်၍ပိုပြီးစစ်မှန်ကသင်တင့်လျောက်ပတ်သည့်နားလည်မှုကိုယခုရှိကြပြီလော။ဤအဖြစ်အပျက်ကိုဖတ်ပြီးဤအဖြစ်ပြက်မှတဆင့်ဖွင့်ပြသည်ဖျားသခင်ဤစိတ်တဘောဓာတ်အချို့ကိုနားလည်ပြီးနောက်ဖျားသခင်အပေါ်တွင်ညီတို့သောနားလည်ချက်အသစ်ဆက်ဆက်များတင်တို့၌ရှိလာသည်။ဖျားသခင်နှင့်သူ့နှလုံးသားအပေါ်ပိုနှက်ရှိုင်းစွာတင်တို့ကိုတည်ကျွမ်းစေခဲ့ပြီလော။နောအေးဤအဖြစ်ပြက်ကိုပြန်ကြည့်သည့်အခါတွင်ခြားနာသည့်ခံစားမှုကိုခံစားရသလော။တင်တို့ဤအမြင်အရဤကျမ်းပိုက်များကိုပြောဆိုဆွေးနွေးရန်မှာမလိုအပ်ခြင်းမျိုးဖြစ်နေခဲ့မည်မဟုတ်လော။ယခုဤကျမ်းပိုက်များကိုငါတို့ပြောဆိုဆွေးနွေးပြီးသည့်အခါ၎င်းမှာမလိုအပ်ဟုသင်တို့ထင်သလော။လိုအပ်ခဲ့သည်မဟုတ်လော။ငါတို့ဖတ်ခဲ့သည်မှာအဖြစ်ပြက်ဇလန်းတစ်ခုဖြစ်တော်လဲ။တစ်ချိန်ကဖျားသခင်လှုပ်ဆောင်ခဲ့သည့်အမှုဤစစ်မှန်သည့်မှတ်တမ်းတစ်ခုဖြစ်သည်။ငါဤဥတီချက်ကဤအဖြစ်ပြက်များသို့မဟုတ်ဤဇက်ကောင်ဤအသေးစိတ်အချက်အလက်များကိုတင်တို့နားလည်စေရန်မဟုတ်တကဲ့သို့ဤဇက်ကောင်ကို
तेन अने फे त्वा लीला नाइबू यान ले महौती अभियन तमा चन जागो तेनु नौ दफान त्वा लीला यान ले लौवा महौबी तेनु ना ले दलो ईदो सोलिए ई अफि ब्य म्या दी फया तखिन अबो तेनु ई ती म्यन मु अट्वा अठाव पान फि सी गे दलो ई अफि ब्य का फया तखिन अबो तेनु ई ना ले मु रे दो मी ती अया गो ठप्पी फि सी पे गे दनी हांगकांग मा नी गो मौन मा रो ngaru ko pyo pya ja ba phaya thakin i chit chin metta di phaw pyan pyesi ni di lu da mya phit di chanauk do de ma mi du mya ma pai sai do a ya da song ta khu phit di so chin ko twei kae ba di taung korea ma nyi ko maung na ma ro ngaru ko pyo pya ba lu da twet phaya thakin i chit chin metta di sit man ma di lu da twet phaya thakin i chit chin metta di tu i sait ta bo da ko tae saung bi तु ची मैं तन सें जें तालुन जें ने ती खन जें नो गो ते सौ मा दी ठो या गो चनौ दो नि फे पोपी ना ले चू जा बो फाइट मा दी तफा ट्वें ठो छें खा गा प्यो सो सुन मु मा तसे फया तखें ई फ्या मै तन सें दी सै दबोरा गो चनौ मैं नाइ भी लुधा म्यो नए अट्वा फया तखें था शी दी सो ये मु लुधा रो अपो ဖျားသခင်ဤတနာကျနာမှုကိုလဲကျွန်ုပ်မြင်ရပါသည်ဖျားသခင်ပြုသည့်အရာတိုင်းနှင့်သူ့မှာရှိသည့်စိတ်ကူးနှင့်အကြံစီတိုင်းတို့သည်လူသားအလုံးအတွက်သူ၏ချစ်ခြင်းမေတ္တာနှင့်အလေးထားမှုကိုဖွင့်ပြနေသည်ကိုမြင်နိုင်သည်အတိတ်ကကျွန်ုပ်ဤနားလည်မှုသည်လူသားများကအတိုင်းအတာတစ်ခုထိဆိုးယုတ်လာသည့်အတွက်ဖျားသခင်သည်ရေလွှမ်းမိုးခြင်းကိုအသုံးပြု၍ကဘာကိုဖျက်ဆီးခဲ့ခြင်းဖြစ်ပြီး သူကလူသားများကိုဆက်ဆုပ်ယွင်ရှာ၍ဤလူသားမျိုးနွယ်ကိုဖျားသခင်ကဖျက်ဆီးခဲ့သည့်အလားဖြစ်သည်ဖျားသခင်ကနောအီအဖြစ်အပျက်ကိုယနေ့ပြောပြပြီးဖျားသခင်ဤနှလုံးသားကသွေးယိုစီးနေသည်ဟုပြောပြပြီးသည့်အခါမှသာလျှင်ဖျားသခင်သည်ဤလူသားအလုံးကိုစွန့်ပစ်ဖို့အကယ်ပင်တွတ်ဆုပ်ခဲ့သည်ကိုကျွန်ုပ်သိလိုက်ရပါသည်လူသားမျိုးနွယ်သည် မနာခံလွန်းသည့်အတွက်သာဖျားသခင်ကရွေးစရာလမ်းမရှိတော့ပဲသူတို့ကိုဖျက်ဆီးခဲ့ရခြင်းဖြစ်ပါသည်စင်စစ်အားဖြင့်ထိုအချိန်မှာဖျားသခင်၏နှလုံးသားသည်အင်မတန်ဝမ်းနည်းနေခဲ့ပါသည်ဤအချက်မှလူသားအလုံးအပေါ်တွင်ထားသည့်ဖျားသခင်၏စိတ်တော်သာသူ၏ဂိယုဆိုင်မှုနှင့်အလေးထားမှုတို့ကိုကျွန်ုပ်မြင်နိုင်ပါ၏ဤသည်မှာ ယခင်ကကျွန်ုပ်မသိခဲ့သည့်အရာဖြစ်ပါသည်။တိတ်ကောင်းသည်။တင်းတို့နောက်တစ်ယောက်ဆက်ပြောပါ။နားထောင်ပြီးသည့်နောက်ကျွန်ုပ်သည်အလွန်စိတ်ထိခိုက်သွားခဲ့ပါသည်။ယခင်ကတမန်ကျမ်းစာကိုကျွန်ုပ်ဖတ်ဘူးပါသည်။တို့ရရင်ကျွန်ုပ်တို့အနေဖြင့်ဖျားသခင်ကိုသိနိုင်ဖို့ဖျားသခင်ကဤအရာများကိုတိုက်ရိုက်ခွဲခြားစိတ်ဖြာပေးလိုက်သည့်ယနေ့ကဲ့သို့သောအတွေ့အကြုံမျိုးတစ်ခါမှမရခဲ့ဘူ
बोयन चनौटो गो इके दो शिंप्या पेचेंगा लुधा ई फाउप्यन पेसी मु मटाइगेंगा फया तखें ई अनित तारा दी लुधा म्यो न्वे अट्वा छछे मिटा ने गयु साई मु दा फिती गो चनौ आ ती सेबा दी लुधा दी फाउप्यन पेसी लागे दी अछें मा यखु अछें नाउ सों दो नीयत म्या अथि फया तखें दी तू ई फ्याव मत ती सेई तबो रा गो तै सोंग ला दो ले तू ई छछे ने गयु साई मु रो गा मप्याव मले तीशी निगे बादी इदी मा लुदा दी फाप्यान प्यसी चें शिमशी ने मतत साइं बे फंसें चें मा यकु अठी फया तखें ई छछे मिटा अनित तारा दी मप्याव ले चें को प्या बादी फया तखें ई अनित तारा दी तू ई अमु निया दो महो अछें शी प्याव ले तखु जाओ प्याव ले मी महो चें को यने चनौ मी ट्वे गया बादी फया तखें दी कभा गो फैंसे ने दी फिसे तो महो लुधारो फौप्यन प्यसी ला दी नौ ट्वें कभा गो फ्यसी दी फिसे तू लो तुम्या राइंगा अडेई बैशी भी तू ई सैद बोरा पावन ने दी गोले चनौ ट्वें मिंगे या बादी ठू जाओ फया तखें ई छिछे में डादी असों सामशी टाइं टायु में या दी गो चनौ ट्वें मिंगे या भी अच्छा नी अको मौनमारो प्यो द्वा तके तो बें फया तखें गा कभा गो फ्यसी गे दी अछे नुए
ตุอิกิยุไซมุเนตะนาจินามุโกเลจนุเมียนด้วยแกยาบาดีอียามะมาทะคินกะจนุอเนเพอะเกเบมะตีแกดีอียามะဖြစ်ပါดีจะเนนาท่องปีดีนาพะยาทะคินดีอะเกเบยงจีสိတ်ชะยาดีอะเกเบยงจีอาโกยาดียงจีโพยันไททันดีตุดีอะมันเมนติชิดีสาดีโรโกคันซาแกยาบาดี พยาธิคินอิสิทธิ์ตบอราเนี่ยฉิชิ้มเมตตาดีอีมะอธิไขลงดีโกจนุอิณะลงทาเรมะสิมันซวานาเลไนบาดีอีดีมายะเนจนุนาถ่องปีนอกยาชิไลติคันซาแจ่ဖြစ်ပါอีเตกกองดีตินุจ้าแกติอะยามะโกณะลงต้วงแกจาบုံยาเปดีเยเนงารุเปียวสู่ซวินฤแกจาติ တမချန်းစာအဖြစ်ပြက်များအားလုံးအပါဝင်ကျမ်းပိုက်အားလုံးမှအထူးအချက်တစ်ချက်ကိုတင်တို့သတိထားမိကြသလောဖရာသခင်သည်သူ၏အတွေးများကိုဖော်ပြရန်သို့မဟုတ်လူသားမျိုးနွယ်အတွက်သူ၏ချစ်ခြင်းနှင့်ဂိယုဆိုင်မှုတို့ကိုရှင်းပြရန်သူကိုယ်ပိုင်ဘာသာစကားကိုသုံးခဲ့ဘူးသလောဖရာသခင်အနေဖြင့်လူသားများကိုညီမျှအလေးထားသည်သို့မဟုတ်ညီမျှချစ်သည်ကိုဖော်ပြဖို့ရန် တာမန်ဘာသာစကားကိုသူသုံးခဲ့သည်မှတ်တမ်းတစ်ခုတလေများရှိသလောမရှိပေမှန်သည်မဟုတ်လောတမန်ကျမ်းစာကိုဖတ်ပူးသည့်သူများတို့ဒီမဟုတ်တမန်ကျမ်းစာအပြင်အခြားစာအုပ်များစွာကိုဖတ်ပူးသည့်လူများသင်တို့အထဲ၌အမြောက်အများရှိကြသည်သင်တို့ထဲမှတဦးတလေသည်ထိုကဲ့သို့စကားများကိုမြင်ဘူးသလောလုံးဝမမြင်ဘူးကြပေဆိုလိုသည်မှာဖျားသခင်၏နှုတ်ကပတ်တော်များ သူမဟုတ်သူအမှုအကြောင်းမှတ်တမ်းမှတ်ရာများအပါအဝင်တမန်ကျမ်းစာထဲမှာမှတ်တမ်းများတဲ့တွင်ဖျားသခင်သည်သူ၏ခံစားချက်များကိုဖော်ပြရန်သို့မဟုတ်လူသားများအပေါ်သူ၏ချစ်ခြင်းနှင့်ဂယုဆိုင်မှုများကိုဖွင့်ပြရန်သူ၏ကိုယ်ပိုင်နည်းလမ်းများကိုမြည်သည့်ခေသို့မဟုတ်မြည်သည့်ကာလတွင်မျှလုံးဝမသုံးခဲ့တဲ့ကဲ့သို့သူ၏ခံစားချက်များနှင့်သူစိတ်ခံစားမှုများကိုညှို့ဆို့ဖို့မိန်ကွန်းသို့မဟုတ် ညီသည့်လုပ်ရမျာကိုမျှမသုံးခဲ့ဘူးပေ။ဤသည်မှာအချက်အလက်အမှန်တစ်ခုဖြစ်သည်မဟုတ်လော။အဘယ်ကြောင့်ငါထိုအရာကိုပြောသနည်း။ဤအရာများကိုအဘယ်ကြောင့်ငါပြောဆိုနေရသနည်း။အဘယ်ကြောင့်ဆိုလျင်ဤအရာများ၌လည်းဖျားသခင်၏ချစ်ခင်နှစ်လိုပဲကောင်းမှုနှင့်သူ၏စိတ်တဘောထားပါဝင်နေသည့်အတွက်ဖြစ်သည်။ ဖျားသခင်သည်လူသားကိုဖန်ဆင်းခဲ့သည်သူတို့သည်ဖြည့်စည်ခြင်းခံရပြီးသည်ဖြစ်စေသို့မဟုတ်ဖျားသခင်နောက်ကိုလိုက်လျှောက်ကြသည်ဖြစ်စေဖျားသခင်သည်လူသားများကိုသူ၏ကစားစရာများကဲ့သို့မဟုတ်ဘဲသူအမျက်နိုးရဆုံးချစ်ရသူများအဖြစ်သို့မဟုတ်လူသားများပြောတဲ့ကဲ့သို့သူ၏အချစ်မျက်နိုးရဆုံးသောလူများအဖြစ်ဆက်ဆံသည်ဖျားသခင်ကသူသည် ဖန်ဆင်းရှင်ဖြစ်ပြီးလူသားသည်သူ၏ဖန်ဆင်းခြင်းဖြစ်သည်ဟုပြောတော်လဲထိုစကားတွင်အစဉ်အတန်းကွာခြားမှုအနည်းငယ်ရှိမိဟုထင်ကောင်းထင်ရနိုင်တော်လဲစင်စစ်အားဖြင့်ဖျားသခင်ကလူသားများအတွက်လှုပ်ပေးခဲ့ပြီးသည့်အရာရာတိုင်းသည်ဤဆက်နွယ်မှုတဘာဝကိုညှားစွာကျော်လွန်နေသည်ဖျားသခင်သည်လူများကိုချစ်၏ဂယုဆိုင်၏လူသားများကို သူအရေးထားသည့်အပြင်စင်စက်မပြတ်ရက်တန့်ခြင်းမရှိဘဲလူသားတို့ကိုထောက်ပံ့ပေးသည်။ဤကဲ့သို့လောက်ရခြင်းမှာအပိုအလုတ်ဖြစ်ပြီးနာမည်ကောင်းများစွာရထိုက်သည့်အရာဖြစ်သည်ဟုသူနှလုံးသားထဲ၌ဖျားသခင်သည်ညီသည့်အခါကားမျှမခံစားရပေ။ထို့အပြင်လူသားများကိုကယ်တင်ခြင်းထောက်ပံ့ခြင်းနှင့်အရာရာပေးအပ်ခြင်းသည်လူသားများကိုကြီးစွာကူညီပေးနေခြင်းဖြစ်သည်ဟုလည်း သူမခံစားရကြည်သူသည်လူသားများကိုသူ၏နီလံသူ၏အနှစ်သာရနှင့်သူ၏အရာအားလုံးနှင့်ချစ်ချင်းတို့မှတဆင်တိတ်ဆိတ်ငြိမ်သက်စွာထောက်ပံ့နေခြင်းဖြစ်သည်လူသားများသည်သူထံမှမြည်မြှထိထောက်ပံ့မှုနှင့်အကူအညီတို့ရရှိနေသည်ဖြစ်စေဖျားသခင်သည်နာမည်ကောင်းရဖို့တွေးတော်ခြင်းသို့မဟုတ်ကြိုးစားခြင်းမြည်သည့်အခါမျှမရှိပေ ဤအချက်ကိုဖျားသခင်၏အနှစ်သာရကသတ်မှတ်ပေးထားပြီး
พยาตะเข็นสิกตะโบราอิสิมันติพอปะมุอติอจะเป็นผิดติโทจองเลตะมาจั้นษาเดรွင်โดมะหออฉามีติสาวแท้တွင်เป็นผิดสิพยาตะเข็นอเนภิญตูอิอตวยมะโกพอปะทาจิงโกงารุมีติอคามะมะต่วยะจิงผิดปิลูดามะตูโกเจซุตินเซ็งดองาโดมะหอตูโกชี้ม้วนเซ็งดองาตูติဤအရာများကိုလုပ်ရခြင်းအကြောင်းသို့မဟုတ်လူသားများကိုအင်မတန်ခရုဆက်ရခြင်းအကြောင်းဖော်ပြထားခြင်းသို့မဟုတ်တရားဝင်ကြေညာထားခြင်းကိုညီသည့်အခါမျှမတွေ့ရခြင်းဖြစ်သည်သူစိတ်ထိတ်ကိုက်နေရလျင်ပင်သူနှလုံးသားသည်အပြင်းအထန်နာကျင်နေရလျင်ပင်လူသားများအပေါ်ထားရှိသည်သူ၏ဝိတရားသို့မဟုတ်စိုးရိမ်စိတ်ကိုညီသည့်အခါမျှမမေ့ပဲသူသည်ဤနာကျင်မှုများကိုတကိုယ်တည်းတိတ်ဆိတ်စွာခံစားနေခြင်းဖြစ်သည်အခြားတစ်ဖက်မှာဖျားသခင်သည်သူလုံနေကြအတိုင်းလူသားများကိုဆက်လက်ထောက်ပံ့သည်လူသားများသည်တခါတရံသူ့ကိုချီးမွမ်းပြီးတတ်သေးခံလျင်ပင်ဤအပြုအမူသည်ဖျားသခင်တောင်းဆိုသည့်အရာများမဟုတ်ပေဤသို့ဖြစ်ရခြင်းမှာဖျားသခင်သည်လူသားများအတွက်သူလုပ်ပေးခဲ့သည့်ကောင်းသောအရာများအတွက်ကျေးဇူးတင်မှုနှင့်အလဲအလှယ်ပြုရန်သို့မဟုတ်ထိုအရာအတွက်ပြန်လည်ပေးဆက်စေရန်ညီသည့်အခါမျှမရည်ရွယ်ခဲ့ပေ။တစ်ဖက်မှာလည်းဖျားသခင်ကိုကြောက်ရွံ့ပြီးမကောင်းမှုကိုရှောင်ရှားသူများဖျားသခင်နောက်အမှန်လိုက်လျှောက်ကာသူစကားကိုနားထောင်ကာသူအပေါ်သစ္စာစောင့်သည့်သူများနှင့်နာခံသူများဖြစ်သည့်ဤသို့သောလူများသည်ဖျားသခင်ဤကောင်းကြီးများကိုမကြခဏရရှိမိသူများဖြစ်ပြီးဖျားသခင်သည်ထိုသူသောကောင်းကြီးများကိုမချွင်းမချန်ချပေးသနာလိမ့်မည်ထို့အပြင်ဖျားသခင်ထံမှလူသားများရရှိသည့်ကောင်းကြီးများသည်မကြခဏပင်သူတို့၏စိတ်ကူးများထက်သာလွန်ကာလူသားများပြုလုပ်ခဲ့သည့်အရာသို့မဟုတ်အဖိုးအခပေးကာလဲလှယ်၍ရသည့်အရာများထက်လည်းသာလွန်နေသည်လူသားများသည်ဖျားသခင်ဤကောင်းကြီးများကိုခံစားရသောအခါဖျားသခင်မြည်သည့်အရာကိုလုပ်နေသည်ကိုဂယုစိုက်သည့်သူရှိသလားဖျားသခင်မြည်ခဲ့သူခံစားနေရသည်ကိုအရေးထားသည့်သူရှိသလားဖျားသခင်ဤနာကျင်မှုကိုနားလည်ဖို့ရန်ကြိုးစားသည့်သူရှိသလားဤမေခွန်းသုံးခုလုံးအတွက်အဖြေမှာမရှိပါဟု၍ပင်ဖြစ်တော်သည်နောဤအပါဝင်လူသားတိုင်းကထိုအခိုက်အတန့်တွင်ဖျားသခင်ခံစားနေခဲ့ရသည့်ခံစားချက်ကိုနားလည်နိုင်သလားဖျားသခင်သည်ထိုသူသောဗရိညင်ကိုတီထောင်ရခြင်းအကြောင်းညီသူနားလည်နိုင်သည်နားမလည်နိုင်ကြပေလူသားများသည်ဖျားသခင်၏နာကျင်မှုကိုအတိအမှတ်မပြုခြင်းမှာသူတို့အနေဖြင့်ဖျားသခင်၏နာကျင်မှုကိုနားမလည်၍မဟုတ်တကယ်သူလူသားနှင့်ဖျားသခင်အကြားမှချာနာကြကြောင့်လည်းမဟုတ်သို့မဟုတ်သူတို့ဤဂုံအစဉ်အတန်းကွာခြားမှုကြောင့်လည်းမဟုတ်ပဲလူသားသည်ဖျားသခင်ဤခံစားချက်များကိုအလေးမထား၍ဖြစ်သည်ဖျားသခင်သည်အမိအခိုကင်းသည်ဟုလူသားများထင်ကြသည်ဖျားသခင်သည်လူသားများ၏ဂယုဆိုင်မှုကိုမလိုအပ်သူ့ကိုနားလည်ရန်နှင့်သူ့ကိုအရေးထားရန်မလိုအပ်ဟုထင်ကြသည်ဖျားသခင်သည်ဖျားဖြစ်သည်ထို့ကြောင့်သူထံ၌နာကျင်မှုမရှိစိတ်ခံစားမှုမရှိဖျားသခင်သည်ဝမ်းနည်းမည်မဟုတ်တောကကိုမခံစားရဘဲငိုပင်မငိုဖျားသခင်သည်ဖျားဖြစ်သည်ထို့ကြောင့်သူသည်စိတ်ခံစားမှုဆိုင်ရာဖော်ပြချက်များကိုမလိုအပ်စိတ်ပိုင်းဆိုင်ရာနှစ်သိမ့်မှုကိုမလိုအပ်အကယ်၍သူသည်အချို့သောအခြေအနေများ၌ဤအရာများကိုလိုအပ်ပါကသူသည်သူကိုယ်တိုင်ဖြည့်ရှင်းလိမ့်မည်ဖြစ်ပြီးလူသားများထံမှမြည်သည့်အကူအညီများလိုအပ်မည်မဟုတ်အပြန်အလှန်အားဖြင့်ဖျားသခင်၏နှစ်သိမ့်ခြင်းထောက်ပံ့ခြင်းအားပေးခြင်းနှင့်အချိန်တိုင်းနေရာတိုင်းတွင်ပင်သူတို့၏စိတ်ခံစားမှုများကိုနှစ်သိမ့်ပေးရန်ဖျားသခင်ကိုလိုအပ်ကြသည်မှာအားနည်းပြီးမရင့်ကျက်သည့်လူသားများဖြစ်သည်လူသားသည်အားနည်းသူဖြစ်သည်သူတို့သည်ဖျားသခင်၏ဘက်ပေါင်းစုံမှဆောင်မကြည့်ရှုခြင်းကိုလိုအပ်သည်ဖျားသခင်ထံမှသူတို့လက်ခံရရှိသည့်ဂယုဆိုင်မှုမှန်သမျှကိုသူတို့ရထိုက်သည်မိမိတို့ဥစ္စာဟု
तुरो खंजा यादी भे या गो मसो फया दखें ठमा टाउं सू दें दी हुदी इदो दो अटवे दी लूदा इ नलोंदा नशाइंदो नियारें पोंकोयने इ फया दखें दी तामा दू पिदी तू ठनाय अजा आलों शिबी तू दी लूदा म्यूनवे गो कागवे सांशाव दूने कांजी म्या गो छाबे दू पिदें दी तू दी फया दखें पिने भी पिदो जा तू दी अटाइं सा में टको जी भी लूदा म्यूनवे ठमा अभे या म्या मलू अहु ठेंडा जा दी लूदा दी फया दखें इ फुंहा चम्या टकू डले गो म्या गयू मसाई दो जाओ लूदा दी फया दखें इ पूसुए जें ना जें जें ने प्यो श्वें जें म्या गो नीदी खागा म्या मखन जागे भूवे तो यारवें अप्यें अलन अने प्यें लूदा इ म्या ना अमू या म्या आलों गो फया दखें दी तू इ लपमो के दो तीशी ले दी लू अयाव सीराई प्याउले ने दी अट्वे म्या गो ले लागा ठोदो आप्यें तुरो गो नितें बेगा टाइटों भी तुरो गो लंप्या लिये लें बेगा लूराई लू अच्छा म्या गो अच्छे नाई नियाराई ड्वें फया तखें अने प्यें छेजी पे ने दी लूदा म्यूनवे अबो फया तखें लो बेगे दी अजा आलो ने ठोदुरो जाओ तू पेसा खया दी अपोखा म्या ने सोया लिये फया तखें दी लूदा ठमा डजों डखु को टाउसो ले मिसो दी गो शिशिन लें फोप्या था दी चैन भाई गो चैन जा रहे रुएं तो महो जने अच्छे थी फया तखें प्यो सो गे दी अया म्या रे मा लूदा म्या दी शाट्वे नाएं दलो मशाट्वे नाएं बे तचार पा मा लूदा म्या दी फया तखें ई ट्वीटो जें गो मी म्या बें लिलू शुबाजे ठो दुरु अट्वे फया तखें प्यें सें था दी लापा दो पानाएं गो तुरो लखें याशी नायें फया तखें ई लंखी गो तुरो गो लाइशाव खें प्यूजेंगा फया तखें दी लूदा म्यूनवे गो ठटलेले ऊसाऊंगा लूदा म्यूनवे गो ठटलेले ठाउपान वे कुनी बे दी फया तखें अट्वे सोया लियें तू ई अजा आलो ने प्यचें तू ई जेजू रो तू ई कियुना तू ई चेना जेने तू ई सुलम्या आलो दी तू गो छेगा तू नाउ लाइशाव दी तुम्या अपो छुन छन था जें मशीवे छा बे तना जें खया मी अजा फ्य दी तू यारें फया तखें दी तू खन जा या दी ना जें मुने तू ई सै अचे ने गो नी तू ट उडियाव ठन दो म्या फुन ब्या जें मशीवे तू अपो सा ना ठाउ था मु मशी जें तू महो तू अलो रो गो मती शी जें नो अट्वा नी तू गो म्या सौरग मटक खे बे फया तखें दी ई या म्या आलों गो तेट से खन जा भी बी लूदा म्या ना ले ला मी ने गो साउ म्यो ने बे दी ई या म्या गो ई ने या रें अभे जाओ ना प्यो ने या दनी ना प्यो गे दी या म्या मा तेन रो अने फें अभे या गो म्यें द्वे गे भी नी फया तखें ई अने तारा ने सही दबोरा रे रें न्यासी अशांत जा जाओ अया तजों तखु शी ने दी ची म्या ती लू म्या अप्षे लू गाओ म्या अप्षे दो महो मिमीरू से कू ई फया अप्षे लू म्या गा मयू जा दी दू म्या अपावें नी ती लू बोगु गा म्या मपाई साई मे फया तखें दा लियें पाई साई दी अया रजों तकु शी दी ठू अया मा अभे अया नी लगाओ मा फया तखें ई कोजो मंगे मु अप्षे दी कोजो मंगे मु अचाओं प्यो या लियें तें ई तादमी म्या ने पत्त ला लियें तें दी नी दी या गु म्या मकत बे जय यो डत दो जा तें दी मिमी मा इम टन मा बें कोजो मंगे डत दी दू फित दी हु तें ट्वे गाउं ट्वे नाय दी दो महो तें ई मीबा ने पत्त ला बा गा ले तें दी को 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 कोजो मंगे हु ठें डत दी तें मी दो ट्वे दी फित से अने जों अने ने तें ठन ड्वें कोजो मंगे जें हु दी सगलों ने पत्त दी अजु सा टखु शी बी ठो सगलों गो अप्यु दबो सन दी अया अप्ये मत यु गा कोजो मंगे दो दू टू फित जें मा इम टन म्यें म्यत दी हु मत यु था जा दी तें दी कोजो मंगे दी अछै नाय तें को तें ची म्यत दी हु ठें दी तो या रें अजा म्या आलों अजा लू म्या अप्ये अप्यत म्या अजा वित्थु म्या अजा ने फया तखें ई अमु मा तसें फया तखें ई कोजो मंगे जें गो म्यें नाय दी दू तयाव म्या मशी बे अभे जाओ ठो दू फित या दनी लूदा दी
अलो अमें डगो गांव सांयुए पियादी अबे जाऊं आठो दो प्योदनी लूदाम यू नवेदी शोवेटु लोकारेने ई तेंदी फयाद के नाव तो लाइशाओ गांव लाइशाओ ले मी पियादो ले फयाद के दी तेनो गो मीदो ठाउपन पेने दी मीदो चेदी ने मीदो अजेरा दी गो मीदी खाम्या मटुए मियंबे तुम हो नाम ले बे ईदो सोलिए मीदी जागो ते मियदनी तेंगो चिम्या नो दी तुम हो टोने आऊं चिचा दी तुई दा यें चा स्विम्यू म्या गो ते मियंदी ते ई अतुई दा ड्वा अचोशी मी या म्या तेनो कयू साई दी लुम्या ने चिम्या नो दी अजा म्या गो ते मियंदी ईदी मा लुदा गा कोजो मंगे जें हु प्यो दी अजा बें फिटो दी तो यारें थो कोजो मंगे दो लुम्या दी तुरो गो अता पे दी फ्यात खेंगो मु मीदी खा गा म्या अली मठा गे जा बे फयात खे ने सन्जें जोआ लुदा ई कोजो मंगे मु दी डगो गाउं सन ला बी ससौ युन शा बवे गाउं ला दी लुदा म्या योंजी दी कोजो मंगे मु दी अन्ने मे बी योटी मटन गा निन्यू नि लिए फयात खे ने तहा जादा म फिप बे तसाइन जें ले म शि बे फयात खे ई कोजो मंगे जें दी तु अट्वत ता लियें फिप दी फयात खे ई कोजो मंगे जें मा मु तु अन्ने तारा ई सिमान दी फोब्या जा फिप बे दी फयात खे ई कोजो मंगे मु जा लुदा म्या दी फयात खे ठन मा टीञैं दी ठौपत मु को याशि ने जें फिप दी जने गा ब्यो दी गाउ सिन ने पत्त बी तें दो अने फिन नन्ने शाइन शाइन ठी याव छिन म शि गाउ म शि बे फिप नाइ बी ठौक खान दी अने फिन गाउ ली ञैं ने योंग दा फिप गाउ फिप मी तो या ड्वें तें ई नलों दा दे ड्वें फयात खे ई सई नलों को ना ले बो तें चोजा दी अखा फया तखिन ई छिछिन मिटा दीदा लियें अछे अने बो ममू दी पिम्यो मै मथिन जिन जाओ ई लोक जी दे नाइ तें खनजा तीसि नाइ दो लु म्या अमु उया म्या ने अजा वठु म्या आलों अथे ड्वें फया तखिन ई कोजो मंगे मु दा लियें सिमन मी खाइ मा दी गो तें दी अमु मै सवा शाफ्वे ट्विसि ला लेइ मी फया तखिन मा ल्वे बी कोजो मंगे मु हु खो दो अछा दु म्या ई ठो या आलों दी मयो दा दी अपोयन अटु यांग दा फित दी ठो अधे नाइ जी मान जे जी वे जे अछो ने अपे यू दबो पावेन गा सान दत छिन गो मखान नाइ बे ठो अया दी निन्यू गा ससौ भ्वे फित दी हु बें तें नो ब्यो नाइ दी दबो टू जा दलो तें नो दी ई अचाउ या म्या ने अलोन मयिन नी मान ई अया म्या गो तें नो अमान दगे ना ले ला नाइ बो अचे अने गे लो अमान गा ती दी ई कैसा या म्या ने अचाउ या म्या गो तें नो दी पो युए मयिन नी ले ले ई अचाउ या म्या गो तें नो नलों दा रे ड्विन लो अ ने दी गो ठो अया गा पो युए तत्ते प्या ले ले फित दी अके युए ई अचाउ या म्या गो गा मफो प्या गे लियें तें नो दे तियाव याव गा ई अचाउ म्या गो ने ने बाबा ती ले मी हु ठिन दलो तें नो दी नी दी अखा म्या ती ग्वें या मी महो हु गा योंग जी दी ठो अया मा तेजा बाव बें फित दी तें नो दी नी म्या बें ना ले नाइ दी फित से तो महो तबो बाव नाइ दी फित से अछौ आ फ्यें सो या लियें गा ब्यो दी ई अचाउ अया म्या दी लु अम्या सु लित हा ने दी अया म्या फित बी तू रो अति तें सोंग अया म्या फित दी ई अचाउ अया म्या दी लु राइ अट्वत अलोन अये जी दी लगाउ नो दी टंबो शि बी अत्त फित युए तें नो शि सेट त्वा मी लान नाइ तें नो पाइ साइन था या मी अया म्या फित दी लान न्यों जे अफित ई अया म्या म शि बा गा फया तखिन ई सैत तबो रा ने अनित तारा रो अपो ना ले जे म शि बा गा फया तखिन ने पत्त ला लियें तें नाइ असिन अम्ये मे सिया शि ने मी फित दी तें दी फया तखिन गो ना ले जें बे म शि बा गा तु गो मी दो लियें चा चा ना ना यों जी नाइ मी नी फया तखिन ई सैत खान सा मु म्या तु ई अलु रो तु ई सैत अछे ने तु ट्वे ने दी अया तु गो वन ने से दी अया ने तु गो प्यो श्वन से दी अया रो गो तें बा म्या म ती दो जा तें दी फया तखिन ई नलों दा गो मी दो लियें सा ना ठौक था नाइ मी नी फया तखिन सैत म गाउ दी अछे नाइ तु दी तु नाउ गो लाइ गा तु गो छिप बा दी हु ज्वे जो बी तु खान सा चा म्या गो लौंग वा लिट लियु शु जा दी तु गो गयु म साइ जा दी लु दा म्यु न्वे गो यिन साइ या दी तु
तू नलों ना दी नी दो लिए मना चें बे ने मिनी फया तखें ई सी मैं खांगे मु अमु रे रुएं फया तखें दी तू अमु गु से ये अमां भें लो साँ भी लू राएं गु सका भ्यो ने गा ठें चें था जें तो महो फोंग गुए था जें मशी बे तू रो गु जें साई ने जें प्षे तोले अप्यें अलां आप्षें तू ना गु लाई ती लू राएं दी तू ने वे गुआ ने भी भेदुगा मा तू ई अठें नो दो तज्वा ज्वा तो वें ची के भुयें तू नलों ना गु ना ले भुयें तू खंजा जम या गु गयू साई पे भुयें मलू ला जा भे फया तखें ई अच्वां वें दुम्या प्षिला चेंजा दी दुम्या बें लियें फया तखें अठें नो दो मतो वें मचें कर लू जा भे तू नलों ना गु सा ना ठाउठायें तू महो तू गु ना ले यें मलू चें जा भे फया तखें दी वें म्याव का प्योश्वें ने दी अचें दुएं तू ई प्योश्वें मु गु म्या वे खंजा भे भु लू दियाव म्या शिमने भे फया तखें दी लू दा म्या ई अठें म्यें लुए मा मु खंया जें दुएं तू ई ना चें ने दी नलों ना गु ने तें पे मी लू शिमने भ्यां भे तू ई नलों ना ना चें ने जें माले तू गु योंजी का ना ठां भे यें सा ना शी दी दू ट ऊ दियाव म्या शिमने भ्यां भे फया तखें ई सी मां खंगवे मु अमु ने ठां ची दशाव दुएं फया तखें ई प्योश्वें मु ने पूस्वे मु म्या गु फया तखें ने अटू म्या वे खंजा नाई दी दू गु मसो ठा ने फया तखें ई सै खंजा मु म्या गु ना ले दी दू ई अया म्या गु ना ले दी दू तो महो तबो पाव दी दू ट ऊ दियाव म्या मसी बे फया तखें दी अठी जान ने दी तू अठी जान ने बे ई तू गु सन जिन दी फाव ब्यान प्यासी दी लू दा म्या जाऊं दा फया तखें दी अठी जान ने जे महो बे वी ने जे या गु लाई सा जा दू म्या फया तखें गु ती च्वान यान ने ना ले बो यान फुए शा दू म्या जाओ पो युए अठी जान या भी तुरु बवा टकू लों गु फया तखें ठें अन्नान ठा जें गा लू ला दो दू म्या बें लियें तू अटुए म्या गु मती तके दू तू ई सै दबो रा ने सै खें जा मु म्या गु नाम ले जा भी नो ई अफे प्या ई असो नाई फया तखें दी ठो अचे गा तू ई खें जा जा म्या गु हो ब्या बो यान तामन महौति नीलान टकु गु तों गे दी गु नारु म्यें या दी ई नीलान दी अलोन ठू जा दी लगाओ नीलान मा लू दा म्या ने ब्रे न्यें फ्वे यान फ्ये दी ई दी मा गबा जी गु फ्ये सी यान जी लुआ मो जें गु फया तखें अतों प्यू जें दी असों ता जाओं चेन्या जें नीले फ्ये दी प्यें बा मा ची लियें ब्रे न्यें फ्वे जें दी इं मटें मा बें तामन फ्ये दी लो ये टकु हु ठें या दी न ऊ न पई अचो सी वा म्या गु का ग्वे जें हु दी जी वे जे फ्ये म्या ना यें अलो गा चू लुन फाव फ्ये दी लो ये म्या गु म प्यू यान नफा सलों गु लाई ना साउं ये से यान सगलो म्या गु अतों प्यू जें ठ बा म्या म पो वे पोंजन अया ई दी मा इं मटें मा बें तामन सन दी तो दो नाउ ग्वे मा अजें खें अचाउ म्या ने ई अया गु फया तखें लो साउं या जें ई अदै बे रो अया ई दी मा फया तखें ई सै दबो रा ने सै अछे ने रो ई मान कान दी फो प्या जें फित दी तें दी ई सगा म्या गु बे फे युए लि लु शु बा गा अके युए गा दी ई अया म्या ई तमा दिया गु तें नो आ म प्यो गे बा गा लू दा म्या दी फया तखें ई ट्वी डो जें गु अमान दगे बें नी दी खा म्या ती शि या मी म हो बे ई बरे न्यें गु फ्वे ने जें ड्वें फया तखें दी प्यो ने गे लै मी तो म हो तू ई म्यना अमू या दी ले नक गाउं ले नक ने लै मी हु तें सै गु रे नाय ठें गाउं ठें लै मी तो दो लू म्या ई सै गु रे ड्वें फया तखें दी नी दी अफ्य म्या सों दो हो ब्या मु पोंजन शि दी फ्य से फया तखें ई अठी जें मु गु म सो ठा ने फया तखें ई नलों दा ने ना जें मु गु नी दू म्या म म्यें नाय बे मिमी रो गु फया तखें योंजी ला आउ तो म हो फया तखें ई योंजी मु ने ठाई टन ला आउ नी दू म्या म लौ नाय बे तो म हो फया तखें अने फ्यें तू ई अट्वे म्या गु हो ब्या पे नाय दी दू तो म हो तू ई ना जें मु गु प्यो ब्या पे नाय दी लू टियाव फ्य ला आउ म लौ नाय बे ठो जाओ फया तखें दी ठो दो दो अया गु लौ यौ मा दबा अछा युए छे सिया म शि गे जें फ्य दी अपो यन आ फ्यें फया तखें दी अटै गु पी ब्यत सी बी जी लुआ मु जें आ फ्यें गबा जी गु तू फ्य सी जें अट्व पी ब्ये जों दी असों तक गु प्यु लौ लिय
यखें लऊ लुदा म्या गो नौसे फोयन ल्वेगुदी अजा गो प्युगे तके दो फिदी तो दो फया तखें दी ई अखा इटा मा नाचें मु गो तू ई अट्वे नलों दारे रें म्यों नंगे दी फया तखें दी चो प्या यामी लुदियाँ म्या मशी दी अचेंगा फया तखें दी कबा जी गो जीलुआ मुझे ने मप्या सीरो हु प्योले ये लुदा म्या ने बड़े नियम फुगे दी तटें बोला दो अखा ईदी मा लुदा म्या गो ईदो दो कैसा म्या फिखे बुमा अति बेयम छिबी सो यो दो अया म्या मप्यू जायें लुदा म्या गो तरी बेयम छिदी ठोके दो दो नाचें यादी अच्छे ने नाई पेलियें फया तखें दी लुदा म्या गो ममे बे तुरो गो अलेठा निजे फिखे दी ईदी मा फया तखें ई छिछे ने कोजो मंगे मुरो महौतलो तो यारें लुदा म्या खैजा ने यादी अच्छे नुए तुरो दी अभे या गो ट्वे जातनी ईदी मा लुदा म्या फया तखें गो अलो असों अच्छे महौतलो ईदो दो अच्छे म्यारें लू म्या दी तुरो गो नितें बेबो यां फया तखें गो अटें स्वे खो जादी नी दी अच्छे में छे बाजे फया तखें दी लुदा म्या गो से ब्या से मी महौती अप्यें फया तखें दी लू म्या गो तुरो ई अच्छे अटी म्या मा असें अम्ये लू म्या से भी अलेने रें नेजे मी फे दी फया तखें दी लू म्या गो न्या स्वा ठापन बे दोले लू म्या ई नलों दारे रें मु फया तखें दी ने तें या आजे हु दी सैछा तेजा जे जें से लों ठा मपो गे भी फया तखें दी खैंजा ने या दी अखा तू ई नलों दा दी ठीक आई दी अखा तू गो अफो प्यू ने तें बे यां फैंजें खैं लुदा ते आवशी जें दी तू अट्वे मु लों के ला दी सैना प्य दी मा जो मा भोया महो बे लुदा दी फया तखें ई खैंजा जें म्या गो नी दी अखा म्या अले मपे गे भी ठो जाओ फया तखें दी तू गो ने तें बे ना मी लुटिया शी ने बो नी दी अखा म्या मटाउं सो बे तू महो मम्यो लें बे तू ई सही ने सही ठाको फोप्या बो फया तखें दी तू को भाई नी गो दा तों गे दी फया तखें अने फें सिंह ठोका अच्छो को खैंजा या जे मा ची जे दी कैसा फिर दी हु लुदा म्या गा मटुए जा बे तू यार वें तें दी फया तखें गो अमन के ना ले दी अखा मा दा तू लोग दम्या अजा राय नाय फया तखें ई ले नती जीव जम्या गो सिम जवा दबो पावला नाय दी अखा मा दा फया तखें ई ची म्या मु ने को जो मंगे मुरो गो तें खैंजा नाय मी फिर दी फया तखें दी तट्टां गो अतों प्यू भी लुदा ने ब्रे न्यें फ्वे गे दो ले अबे जाओ ठो अया गो तू प्यू गे दी अबे जाओ ठो ब्रे न्यें गो फ्वे सू गे दी गो नी दू गो म्या लौवा म प्यो गे बे तू दी तू ई अट्वे मां म्या गो नी दू गो म्या म प्यो गे हु सोलो दी ईदो फिया जे मा तू को राय तू लन ने फैंजें गे दी लुदा म्या अट्वे ठाशी दी फया तखें ई छिछिन मिटा अटे इने को ना ले नाई दी दू टियाओ म्या मशी वे फि बी फया तखें लुदा म्या गो फ्या सी गे दी अछें गा तू ई नलों दा मा नी म्या नाचें खैंजा गे या दी गो तबो पाओ नाई दी दू टियाओ म्या मशी वे फि दी ठो जाओ फया तखें गा तू मी दो खैंजा या दी आ लु म्या गो प्यो प्या लियें बें तू रो दी ई योंजी मु गो खैं यू नाई मी महो बे नाचें ने या दोले फया तखें दी तू अमु ई नाउ तसें ने अटू शेसा ने जे फि दी सेंये टोका गो तू को राय टेटे से तेंजी खन लिया फया तखें दी तू ई अकाउं सों अपाई ने अकाउं सों अया म्या गो असें अम्ये पे ने गे दी फया तखें दी सेंये टोका म्या गो नी दी अखा म्या पुन पुन लिन लिन पुन चा मप्या गे भी ठू असा तू दी लगाउं नो गो चां चां खन भी टेटे से साउं ने दी फया तखें ई खना ये दी इस ठों ठाएं गा कुके या मे ने जे महो भी तुम हो आने मु लखना टे महो बे फया तखें ई छिचें ने अन्य तारा दी असें अम्ये को जो गो मंगे जिंदा फि दी ईदी मा तू ई सही दबोरा ने अन्य तारा रो ई दबाव अलिया फोप्या जिन फि बी सि मंदी फैंसें शिन फि दो फया तखें ई पेंगो लखना ई सि मंदी तयो तकन ले फि दी नी दो बें सोजे गा मु लु अचो दी ना सोलो दी अया म्या गो टलवे अन्ने जुगाओं जुनाएं दी
ဖျားသခင်ဤခံစားချက်များကိုတဲထိတ်ခြင်းဖို့စရာဖန်တီးမှုများစွာနှင့်ဤကဲ့သို့အသေးစိတ်ဖော်ပြခြင်းသည်လူသားများကိုဖျားသခင်အတွက်ဝမ်းနည်းစေခြင်း၍များလောထို့သို့သောရည်ရွယ်ချက်မျိုးရှိသလောမရှိပါငါအနေနဲ့ဤအရာများကိုပြောရခြင်းဤတခုတည်းသောရည်ရွယ်ချက်မှာဖျားသခင်ကိုတာ၍ကောင်းမွန်စွာသင်တို့တည်ကျွမ်းလာစေရန်သူဤအစိတ်အပိုင်းတိုင်းကိုနားလည်စေရန် သူ၏စိတ်ခံစားမှုများကိုနားလည်စေရန်ဖျားသခင်၏အနှစ်သာရနှင့်စိတ်တဘောဓာတို့သည်သူ၏အမှုမှတဆင့်အထင်အရှားနှင့်တဖြည်းဖြည်းဖော်ပြခြင်းခံရပြီးလူသား၏အနှစ်မဲ့သည့်စကားလုံးများသူတို့၏စာများနှင့်အယူဝါဒများသို့မဟုတ်သူတို့၏စိတ်ကူးများအပြင်ပုံဖော်ခံထားရသည်နှင့်တခြားစီဖြစ်သည်ကိုသင်တို့နားလည်စေရန်ဖြစ်သည်တနည်းအားဖြင့်ဖျားသခင်နှင့် ဖျားသခင်၏အနှစ်သာရသည်ပကြီးများမဟုတ်စိတ်ကူးထားသည့်အရာလူသားများတိဆောက်ကလောက်ကျံဖန်တီးထားသည့်အရာလုံးဝမဟုတ်ပဲအမှန်တကယ်တည်ရှိ၏ဤအရာများကိုသင်တို့ယခုသိသွားပြီလောသင်တို့သိသွားပြီဆိုလျင်ယနေ့ငါ၏နှုတ်ကပတ်တော်များသည်ပန်းနိုင်ကိုရရှိခဲ့ကြပြီယနေ့ငါတို့ခေါင်းစဉ်သုံးခုကိုဆွေးနွေးခဲ့ကြသည်ဤခေါင်းစဉ်သုံးခုကို မိတ္တဟာယဖွဲ့ဆွေးနွေးခြင်းမှလူတိုင်းသည်များစွာသင်ယူရရှိခဲ့ကြလိမ့်မည်ဟုငါယုံကြည်သည်ဤခေါင်းစဉ်သုံးခုမှငါဖော်ပြခဲ့သည့်ဖျားသခင်၏အတွေ့များသို့မဟုတ်ငါဖော်ပြခဲ့သည့်ဖျားသခင်၏စိတ်တော်ဓာတ်နှင့်အနှစ်သာရများသည်ဖျားသခင်နှင့်ပတ်သက်၍လူတို့၏သဘောပေါက်မှုများနှင့်နားလည်မှုတို့ကိုပြောင်းလဲပေးခဲ့ပြီးလူတိုင်း၏ဖျားသခင်အပေါ်ယုံကြည်ခြင်းများကိုပင် ပြောင်းလဲခဲ့သည့်အပြင်လူတိုင်း၏ဖျားဤပုံရိပ်ကိုပြောင်းလဲခဲ့သည်မြည်တို့ပင်ဖြစ်စေတမန်ကျမ်းစာ၏ဤအခန်း၃ခန်းမှာဖျားသခင်၏စိတ်တော်ဓာတ်များအကြောင်းသင်တို့သင်ယူခဲ့ရသည့်အရာများသည်သင်တို့အတွက်အကျိုးရှိမည်ဟုငါမျှော်လင့်သည်ထို့ပြင်သင်တို့ပြန်သွားပြီးနောက်ထိုအကြောင်းကိုသင်တို့အနေဖြင့်ပိုမှုကြိုးစားတွေးဆကြမည်ဟုလည်းငါမျှော်လင့်သည် ယနေ့စည်းဝေးပွဲသည်ဤမှာပင်ပြီး၏နှုတ်ဆက်ပါသည်